ܡܘܚܒ̈ܝ، ܕܝܠܗ ܗܘܝܐ ܬܪܘܫܒܐ ܕܫܒܐ ܕܫܒܐ ܐܝܟ ܕܡܘܕܟܪܗ ܡܩܠܣܐ ܩܫܝܫܐ ܝܘܣܦ. ܐܗܐ ܫܒܘܥܐ ܡܢ ܒܬܪ ܥܐܕܐ ܕܩܝܡܬܐ، ܡܢ ܐܕܝܘܡ ܬܪܘܫܒܐ ܗܠ ܝܘܡܐ ܕܫܒܬܐ، ܟܠ ܝܘܡ ܐܝܬܢ ܪܙܐ، ܣܒܒ ܝܠܗ ܢܝܫܢܩܐ ܕܚܘܕܬܐ ܘܚܝ̈ܐ ܚܕܬܐ ܕܦܝܫ ܠܗܘܢ ܝܗܒܐ ܩܐ ܕܝܢ ܒܩܝܡܬܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ. ܐܝܢܐ ܐܕܝܘܡ ܐܝܟ ܥܕܬ ܕܓܘܫܬܐ ܝܠܗ ܓܘ ܒܢܝ̈ ܥܕܬܢ، ܦܪܝܫܐܝܬ ܥܕܬܐ ܕܡܕܢܚܐ، ܟܐ ܩܪܝ ܠܗ ܝܘܡܐ ܝܘܡܐ ܕܓܝܣܐ. ܘܟܐ ܚܫܒܝ ܐܢܫ̈ܐ ܕܝܢ ܩܕ ܐܝܡܢ ܒܐܡܪܐ ܝܘܚ ܓܝܣܐ، ܝܥܢܝ ܡܕܟܘܪܐ ܝܘܚ ܫܡܢ̈ܐ ܕܥܢܝܕ̈ܐ. ܐܝܢܐ ܡܢ ܩܕܡ ܕܗܡܙܡܢ ܒܣ ܕܐܗܐ ܡܢܕܝ، ܒܥܝܢ ܐܡܪܢ ܩܕ ܩܫܐ ܝܘܣܦ ܓܘ ܟܘܫܦܐ ܕܥܢܝܕ̈ܐ ܕܡܘܕܟܪܗ ܐܕܝܘܡ ܫܡܢ̈ܐ ܕܥܢܝܕ̈ܐ، ܗܠܒܬ ܫܡܢ̈ܐ ܪܒܐ ܝܢܐ، ܘܐܢܐ ܦܩܝܕܐ ܝܘܢ ܩܐ ܟܠܗ ܩܫ̈ܐ ܗܝܟ ܥܕܢܐ ܓܘ ܥܘܡܪܐ ܠܐ ܩܪܚ ܠܗܘܢ ܡܢ ܒܬܪ ܕܩܫܐ ܡܕܟܘܪܐ ܝܠܗ ܓܘ ܪܙܐ، ܣܒܒ ܡܠܝܢܬܐ ܝܠܗ. ܐܝܬܢ ܐܢܫ̈ܐ 30 ܫܢ̈ܐ ܡܢ ܩܕܡ ܐܕܝܐ ܡܝ̈ܬܐ ܝܢܐ، ܐܝܬܢ ܐܢܫ̈ܐ 40 ܫܢ̈ܐ، ܒܠܟܐ ܐܝܬܢ ܐܢܫ̈ܐ 20 ܫܢ̈ܐ. So ܐܠܗܐ ܡܢܝܚ ܠܗܘܢ ܟܠܗ. ܘܗܝܓܗ ܕܬܪܝ، ܝܠܗ ܓܪܓ ܐܚܢܢ ܗܘܝ ܠܢ ܗܝ ܗܝܡܢܘܬܐ، ܐܘܦܢ ܩܫܐ ܡܘܢܫܝ ܠܗ ܫܡܢ̈ܐ ܡܕܟܪ ܠܗܘܢ، ܓܪܓ ܗܘܝ ܠܢ ܗܝ ܗܝܡܢܘܬܐ ܩܕ ܒܝܠ ܠܗܘܢ ܒܝܠ ܐܠܗܐ ܐܢܝ ܫܡܢ̈ܐ ܦܝܫܐ ܝܢܐ ܡܘܕܟܪܐ، ܒܝܠ ܠܢ ܒܝܠ ܐܠܗܐ. ܣܒܒ ܐܚܢܢ ܐܢ ܗܘܝ ܠܢ ܥܢܝܕ̈ܐ ܝܢ ܠܐ ܗܘܝ ܠܢ ܥܢܝܕ̈ܐ، ܓܘ ܕܗܝ ܦܪܦܠܬܐ ܕܝܗܘܚ ܒܪܝܟܐ ܨܠܘܝܐ ܨܠܘܬܐ، ܗܡܫܐ ܐܝܬܠܢ ܝܡܪܚ ܝܐ ܡܪܝܐ، ܐܗܐ ܪܙܐ ܕܝܠܗ ܛܘܦܣܐ ܕܦܓܪܐ ܘܕܡܐ، ܕܝܠܗ ܦܓܪܐ ܘܕܡܐ ܕܒܪܘܢܘܟ ܡܪܢ ܝܫܘܥ ܡܫܝܚܐ، ܦܝܫܐ ܝܠܗ ܡܘܩܪܒܐ ܡܢ ܓܒܐ ܕܚܝ̈ܐ ܘܡܢ ܓܒܐ ܕܡܝ̈ܬܐ. So ܗܘܝ ܠܢ ܥܢܝܕ̈ܐ ܠܐ ܗܘܝ ܠܢ، ܗܡܫܐ ܐܗܐ ܕܒܚܬܐ ܝܠܗ ܡܢ ܓܒܐ ܕܚܝ̈ܐ ܘܡܢ ܓܒܐ ܕܡܝ̈ܬܐ. ܩܐ ܒܘܬ ܕܐܗܐ ܒܐܡܪܐ ܝܘܢ ܐܠܗܐ ܡܢܝܚ ܠܗܘܢ ܥܢܝܕ̈ܐ ܕܟܠܗ، ܒܕܒܩܐ ܝܘܢ ܩܕܡܝܬܐ ܡܢ ܦܛܪܝܪܟܐ، ܣܕܪܐ ܕܦܛܪܝܪܟܐ، ܡܝܛܪܦܘܠܝܛܐ، ܐܦܣܩܘܦ̈ܐ، ܟܗܢ̈ܐ، ܡܫܡܫܢ̈ܐ، ܟܠܗ ܐܢܝ ܕܝܢܐ ܡܘܢܝܚܐ. ܚܪܬܐ ܐܒܗ̈ܬܢ ܘܐܒܗ̈ܬܐ ܕܟܠܘܟܘܢ، ܐܠܗܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܥܡ ܙܕܝܩ̈ܐ. ܐܝܢܐ ܒܥܝܢ ܩܕ ܟܪܝܘܬܐ ܬܢܢ، ܩܕ ܓܝܣܐ ܠܐ ܝܠܗ ܡܥܢܝܘܗ ܫܡܢ̈ܐ ܕܥܢܝܕ̈ܐ. ܓܝܣܐ ܝܠܗ قطاع طرق. ܡܥܢܝܐ ܕܓܝܣܐ ܝܥܢܝ قطاع طرق. ܝܥܢܝ ܐܢܝ ܐܢܫ̈ܐ ܕܟܠܝ ܗܘܘ ܓܘ ܓܕܐ ܩܕܡܬܐ، ܟܐ ܕܒܩܝ ܗܘܘ ܐܘܪ̈ܚܬܐ، ܟܐ ܓܢܒܝ ܗܘܘ ܠܗܘܢ، ܣܠܒܝ ܗܘܘ ܠܗܘܢ ܐܢܫ̈ܐ. So ܡܨܝܬܘܢ ܐܡܪܝܬܘܢ ܓܢܒ̈ܐ ܝܢ قطاعين طرق. ܐܗܐ ܝܠܗ ܡܥܢܝܐ ܕܓܝܣܐ. ܘܐܗܐ ܒܐܬܝܐ ܝܠܗ ܡܢ ܡܘܕܝ؟ ܐܝܟ ܕܒܝܕܥܝܐ ܝܬܘܢ ܩܕ ܝܘܡܐ ܕܥܪܘܒܬܐ ܕܥܒܪ، ܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ. ܟܠܘܟܘܢ ܒܝܕܥܝܐ ܝܬܘܢ، ܐܢܝ ܡܢܘܟܘܢ ܕܝܗܘܘ ܠܐܟܐ، ܗܘܡܙܡ ܗܘܐ ܠܝ ܩܐ ܕܝܘܟܘܢ، ܡܘܟܪܙ ܗܘܐ ܠܝ ܩܐ ܕܝܘܟܘܢ ܡܘܕܝ ܝܗܘܐ ܗܘ ܝܘܡܐ ܚܫܢܐ ܩܕ ܡܪܢ ܩܒܘܠܐ ܝܠܗ ܚܫܐ ܒܘܬ ܚܛܪ ܕܝܢ ܚܛܝ̈ܐ. ܒܐܡܪܐ ܝܠܗ ܡܬܝ، ܡܪܩܘܣ، ܠܘܩܐ ܘܝܘܚܢܢ، ܐܪܒܥܐ ܐܘܢܓܠܣܛ̈ܐ، إنجيل ܕܡܬܝ، ܡܪܩܘܣ، ܠܘܩܐ، ܝܘܚܢܢ، ܒܐܡܪܐ ܝܠܗ ܦܝܫ ܠܗܘܢ ܡܚܝܐ ܬܪܝ ܡܪ̈ܐ ܕܓܢܗܐ ܐܘܦ ܐܢܝ، ܝܥܢܝ محكمة ܥܒܝܕܐ ܗܘܐ ܥܠܝܗܝ، ܚܕ ܡܢܝܗܝ ܦܝܫ ܠܗ ܡܚܝܐ ܡܢ ܝܡܝܢܐ ܘܚܕ ܡܢܝܗܝ ܦܝܫ ܠܗ ܡܚܝܐ ܡܢ ܣܡܠܐ. So ܡܫܝܚܐ ܥܠ ܩܝܣܐ ܕܙܩܝܦܐ ܗܘܝܐ ܝܠܗ ܡܢ ܦܠܓܐ، ܚܕ ܡܢ ܝܡܝܢܗ ܝܠܗ، ܚܕ ܡܢ ܣܡܠܐ ܕܝܗ ܝܠܗ. ܐܢܝ ܬܪܝ ܓܢܬ̈ܐ ܗܠܒܬ ܝܗܘܐ ممكن ܓܢܒ̈ܐ، ممكن ܓܘܪܒܐ ܝܢܐ ܩܕ ܥܒܕܝ ܚܕ ܪܘܒܐ، ܚܕ ثورة، ܚܕ revolution، ܓܘܪܒܐ ܝܢܐ ܩܕ ܥܒܕܝ ܓܘ ܚܘܟܡܐ ܕܪ̈ܗܘܡܝܐ. ܩܐ ܒܘܬ ܕܐܗܐ sentence ܝܢ حكم ܕܝܗܝ، ܐܝܟ ܕܐܡܝܪ ܗܘܐ ܠܝ ܩܐ ܕܝܘܟܘܢ ܥܪܘܒܬܐ، ܩܕ ܗܝܓܗ حكم 2020 ܫܢ̈ܐ ܡܢ ܩܕܡ ܐܕܝܐ ܠܐ ܝܗܘܐ شنق ܐܝܟ ܕܥܒܕܝ ܐܕܝܘܡ ܓܘ ܙܒܢܐ، ܝܥܢܝ ܡܬܝ ܠܗ ܠܓܘܕܐ، ܡܚܝ ܠܗ ܒܓܘܠܐ. ܗܝܓܗ إعدام ܝܗܘܐ ܒܡܚܝܬܐ ܥܠ ܩܝܣܐ ܕܙܩܝܦܐ. ܡܚܝ ܗܘܘ ܐܢܫܐ ܥܠ ܩܝܣܐ ܕܙܩܝܦܐ، ܚܪܬܐ ܒܫܒܩܝ ܗܘܘ ܩܕ ܒܕܗܘ ܓܘܢܓܪܐ ܕܝܗܘܐ ܒܙܡܪܐ ܓܘ ܐܝܕܗ ܘܓܘ ܐܩܠܗ ܩܕ ܡܐܬ ܗܘܐ. ܐܢ ܠܐ ܡܝܬ ܗܘܐ ܠܗ، ܟܐ ܓܪܒܝ ܗܘܘ، ܟܐ ܫܡܛܝ ܗܘܘ ܠܗܘܢ ܣܩܐ ܕܝܗ، ܫܡܛܝ ܗܘܘ ܠܗܘܢ ܓܪܡܐ ܕܝܗ، ܐܝܟ ܕܐܡܝܪܝ ܩܕ ܕܡܐ ܦܠܛ، ܐܢܝ 5 ܝܢ 6 ܠܝܬܪ̈ܐ ܕܡܐ ܕܝܢܐ ܓܘ ܦܓܪܐ ܕܐܢܫܐ ܩܕ ܦܠܛ، نزيف ܗܘܐ، ܩܕ ܒܪܢܫܐ ܡܐܬ. ܒܘܬ ܕܐܗܐ ܐܢ ܓܫܩܝܬܘܢ ܐܢܝ ܬܪܝ ܓܢܬ̈ܐ ܕܦܝܫܐ ܝܢܐ ܡܚܝܐ ܐܕܝܘܡ ܥܡ ܡܪܢ ܝܫܘܥ ܡܫܝܚܐ، ܐܝܟ tradition، ܐܝܟ ܡܣܦܝܢܘܬܐ، ܒܐܡܪܐ ܝܢܐ ܩܕ ܗܘ ܕܝܗܘܐ ܡܢ ܝܡܝܢܐ ܕܡܫܝܚܐ، ܗܘ ܕܝܗܘܐ ܡܢ ܝܡܝܢܐ ܕܡܫܝܚܐ، ܗܘ ܒܐܡܪܐ ܝܠܗ ܡܪܝ ܬܟܪܬ ܠܝ ܐܕܝܘܡ ܓܘ ܡܠܟܘܬܘܟ. ܐܝܢܐ ܗܠܒܬ ܠܐ ܡܬܝ، ܠܐ ܡܪܩܘܣ، ܠܐ ܠܘܩܐ ܘܠܐ ܝܘܚܢܢ ܒܐܡܪܐ ܝܢܐ ܗܘ ܕܝܡܝܢܐ ܝܗܘܐ ܝܢ ܗܘ ܕܣܡܠܐ ܝܗܘܐ. ܐܝܢܐ ܡܣܦܝܢܘܬܐ ܟܣܠܢ ܓܘ ܥܕܬܐ ܕܡܕܢܚܐ، ܗܪ ܒܕܗܝ ܥܕܢܐ ܙܐ ܓܘ ܥܕܬ̈ܐ ܐܪܬܘܕܘܟܣܝ̈ܐ، ܐܝܟ ܝܘܢܝ̈ܐ ܘܐܘܪ̈ܘܣܢܝܐ، ܟܐ ܗܡܢܝ ܩܕ ܗܘ ܕܝܗܘܐ ܡܢ ܝܡܝܢܐ ܕܡܪܢ، ܗܘ ܒܐܡܪܐ ܝܠܗ ܡܪܝ ܬܟܪܬ ܠܝ ܐܕܝܘܡ ܓܘ ܡܠܟܘܬܘܟ. ܐܝܬܢ ܚܕ ܟܬܒܐ ܓܘ ܥܕܬܐ ܕܡܕܢܚܐ، ܗܠܒܬ ممكن ܠܐ ܝܠܗ ܩܢܘܢܝܐ، ܐܝܢܐ ܝܠܗ ܡܣܦܝܢܘܬܐ. ܒܐܡܪܐ ܝܢܐ ܩܕ ܡܪܢ ܝܫܘܥ ܡܫܝܚܐ ܐܝܡܢ ܕܝܗܘܐ ܗܠܐ ܚܕܟܡܐ ܝܘܡܢ̈ܐ ܬܙܐ ܗܘܝܐ، ܘܡܪܝܡ ܝܡܗ ܘܝܘܣܦ ܛܠܝܒܐ ܕܡܪܬܝ ܡܪܝܡ، ܐܝܡܢ ܕܗܝܪܘܕܣ ܦܠܘܛܐ ܝܠܗ حكم ܩܕ ܝܠ̈ܐ ܙܥܘܪ̈ܐ ܟܠܗ ܦܝܫܝ ܩܛܝܠܐ. ܡܪܘܩܘܢ ܝܢܐ ܩܐ ܡܨܪ. ܒܝܕܥܝܐ ܝܬܘܢ ܟܠܘܟܘܢ ܐܗܐ ܡܢܕܝ ܕܝܠܗ ܓܘ ܐܘܢܓܠܝܘܢ. So ܡܣܦܝܢܘܬܐ، ܐܗܐ تقليد ܒܐܬܝܐ ܝܠܗ، ܒܐܡܪܐ ܝܠܗ ܩܕ ܐܝܡܢ ܕܡܪܬܝ ܡܪܝܡ ممكن ܥܠ ܚܨܐ ܕܚܡܪܐ ܝܠܗ ܘܡܪܢ ܝܠܗ ܝܠܐ ܙܥܘܪܐ ܓܘ ܐܝܕܗ ܛܥܢܬܐ ܝܠܗ ܘܝܘܣܦ ܒܓܘܓܐ ܝܠܗ ܡܢܗ. ܒܓܘܓܐ ܝܢܐ ܓܘ ܐܘܪܚܐ ܩܕ ܥܪܩܝ ܓܘ ܡܨܪ ܕܝܢ ܓܒܢ̈ܐ، ܒܐܡܪܐ ܒܬܦܩܐ ܝܢܐ ܒܝܗ ܬܪܝ ܓܢܒ̈ܐ. ܬܪܝ ܓܢܒ̈ܐ ܒܬܦܩܐ ܝܢܐ ܒܝܗ، ܚܕ ܩܐ ܕܗܘ ܐܚܪܢܐ ܚܘܪܗ ܒܐܡܪܐ ܝܠܗ ܐܢܐ ܐܢܝ ܐܢܫ̈ܐ ܕܝܢܐ ܒܐܬܝܐ ܡܟܠܝܢ ܠܗܘܢ، ܒܣܠܒܢ ܠܗܘܢ. ܟܠ ܡܢܕܝ ܕܐܝܬ ܠܗܘܢ، ܙܘܙ̈ܐ ܝܠܗ، ܡܢܕܝ ܕܐܝܬ ܠܗܘܢ ܒܫܩܠܢ ܠܗ ܡܢܝܗܝ. ܗܘ ܚܘܪܗ ܐܚܪܢܐ ܒܐܡܪܐ ܝܠܗ ܩܐ ܕܝܗ، ܐܢܐ ܕܝܘܢ ܒܚܙܝܐ ܐܗܐ ܟܠܦܬ، ܐܗܐ family ܕܝܢܐ ܪܒܐ ܡܣܟܢ̈ܐ. ܫܒܘܩ ܠܗܘܢ ܐܢܝ ܐܢܫ̈ܐ ܐܙܠܝ. ܐܗܐ ܟܠܦܬ ܕܝܗܘܐ ܗܠܒܬ ܡܪܬܝ ܡܪܝܡ ܘܝܘܣܦ ܘܡܪܢ، ܒܐܡܪܐ ܝܠܗ ܫܒܘܩ ܐܙܠܝ، ܐܢ ܐܚܪ̈ܢܐ ܕܐܬܝ، ܐܢ ܕܒܝܩܐ ܠܢ، ܟܠ ܡܢܕܝ ܕܐܝܬܢ ܐܢܐ ܒܬ ܫܩܠܢ ܠܗ، ܒܬ ܝܗܒܢ ܠܗ ܩܐ ܕܝܘܟ. ܐܚܟܝ ܫܒܘܩ ܐܢܝ ܐܙܠܝ. So تقليد ܒܐܡܪܐ ܝܠܗ ܩܕ ܗܘ ܐܢܫܐ، ܗܘ ܓܢܒܐ ܕܐܡܝܪܗ ܩܐ ܚܘܪܗ ܩܕ ܫܒܘܩ ܠܗܘܢ ܐܢܝ ܐܙܠܝ، ܝܗܘܐ ܗܘ ܕܝܗܘܐ ܟܠܝܐ ܡܢ ܝܡܝܢܐ ܕܡܪܢ، ܗܘ ܕܐܡܝܪܗ ܩܐ ܡܪܢ ܐܕܝܘܡ ܬܟܪܬ ܠܝ ܓܘ ܡܠܟܘܬܘܟ. So ܗܘ ܪܘܚܡ ܠܗ ܥܠ ܡܫܝܚܐ ܟܕ ܗܘ ܝܠܐ ܙܥܘܪܐ، ܘܡܪܢ ܝܫܘܥ ܡܫܝܚܐ ܐܕܝܘܡ ܪܚܘܡܐ ܝܠܗ ܥܠܗ ܩܕ ܗܘ ܝܠܗ ܥܠ ܩܝܣܐ ܕܙܩܝܦܐ، ܩܕ ܒܐܡܪܐ ܝܠܗ ܡܪܝ ܬܟܪܬ ܠܝ ܓܘ ܡܠܟܘܬܘܟ. So ܡܘܕܝ ܝܠܗ ܒܗܘܝܐ ܠܐܟܐ؟ ܡܪܢ ܝܠܗ ܥܠ ܩܝܣܐ ܕܙܩܝܦܐ، ܐܝܟ ܕܐܡܝܪܝ ܗܠܒܬ ܒܬܪ ܓܪܘܘܣܐ ܝܠܗ ܘܡܟܪܘܙܐ ܝܠܗ ܘܩܒܘܠܐ ܝܠܗ ܐܗܐ ܚܫܐ. ܐܝܡܢ ܕܝܠܗ ܥܠ ܩܝܣܐ ܕܙܩܝܦܐ، ܐܢܝ ܬܪܝ ܓܢܬ̈ܐ، ܚܕ ܡܢܝܗܝ ܣܒܒ ܝܠܗ ܓܘ ܓܘܢܓܪܐ، ܣܒܒ ܝܠܗ ܓܘ ܥܝܩܘܬܐ ܘܣܩܝܕܐ ܝܠܗ ܘܒܝܕܥܝܐ ܝܠܗ ܩܕ ܒܬ ܡܐܬ، ܘܒܫܡܥܐ ܝܠܗ ܒܢܬܗ ܕܝܢܐ ܟܠܗ ܓܡܝܥܐ ܚܕܪ̈ܘܢܐ ܐܠܬܚ ܘܝܢܐ، ܐܝܟ ܕܐܡܪܚ ܒܠܝܡܐ ܩܐ ܡܪܢ، ܘܚܕܟܡܐ ܒܐܡܪܐ ܝܢܐ ܕܐܢܬ ܝܘܬ ܒܪܘܢܐ ܕܐܠܗܐ. So ܚܕ ܡܢܝܗܝ، ܫܒܘܩ ܐܡܪܚ ܗܘ ܕܝܠܗ ܡܢ ܣܡܠܐ، ܓܫܘܩܐ ܝܠܗ ܒܡܫܝܚܐ، ܐܡܪܐ ܝܠܗ، ܐܝܟ ܕܐܡܪܚ ܐܚܢܢ، ܦܪܩ ܠܢ ܐܚܪܢܐ، ܐܢ ܐܢܬ ܝܘܬ ܡܫܝܚܐ، ܨܠܝ ܘܦܪܩ ܓܢܘܟ ܘܐܘܦ ܩܐ ܕܝܢ ܦܪܩ ܡܢ ܕܐܗܐ ܓܘܢܓܪܐ. ܚܘܪܗ، ܗܘ ܕܝܗܘܐ ܡܢ ܝܡܝܢܐ، ܗܘ ܕܪܘܚܡ ܠܗ ܥܠ ܡܫܝܚܐ ܟܕ ܗܘ ܙܥܘܪܐ، ܗܠܒܬ ܐܝܟ ܕܐܡܝܪܝ تقليد ܝܠܗ ܐܗܐ، ܠܐ ܝܠܗ ܓܘ ܟܬܒܐ ܩܕܝܫܐ. ܚܘܪܗ ܓܫܘܩܐ ܝܠܗ ܒܝܗ، ܒܐܡܪܐ ܝܠܗ ܩܐ ܕܗܘ ܚܘܪܗ ܐܚܪܢܐ ܓܢܒܐ، ܒܐܡܪܐ ܝܠܗ، ܐܝܟ ܕܐܡܪܚ ܙܕܥ ܡܢ ܐܠܗܐ. ܐܢܐ ܘܐܢܬ ܐܝܬܠܢ ܓܢܗܐ، ܝܢ ܓܢܝܒܐ ܝܘܚ، ܝܢ ܚܕ ܡܢܕܝ ܥܒܝܕܐ ܝܘܚ، ܩܐ ܒܘܬ ܕܐܗܐ ܐܕܝܘܡ ܦܝܫܐ ܝܘܚ ܬܠܝܐ ܠܙܩܝܦܐ. ܐܝܢܐ ܐܗܐ ܐܢܫܐ، ܝܥܢܝ ܩܐ ܡܫܝܚܐ ܕܝܠܗ ܒܦܠܓܐ، ܒܐܡܪܐ ܝܠܗ ܐܗܐ ܐܢܫܐ ܚܕ ܓܢܗܐ ܠܐ ܝܠܗ ܥܒܝܕܐ. ܘܕܡܓܕ ܡܫܝܚܐ ܚܕ ܓܢܗܐ ܠܐ ܝܗܘܐ ܥܒܝܕܐ. ܐܝܡܢ ܕܐܢܝ ܬܪܝ ܡܚܝܐ ܝܗܘܘ ܥܠ ܩܝܣܐ ܕܙܩܝܦܐ ܟܬܝܒܐ ܝܗܘܐ ܠܥܠ، ܣܒܒ ܡܘܕܝ ܝܗܘܐ ܗܘ حكم ܕܝܗ، ܡܘܕܝ ܝܗܘܐ؟ ܟܬܝܒܐ ܝܗܘܐ ܓܢܒܐ ܝܢܐ. ܐܝܢܐ ܩܐ ܡܫܝܚܐ ܠܥܠ ܡܢ ܙܩܝܦܗ ܠܐ ܟܬܝܒܐ ܝܗܘܐ ܓܢܒܐ ܝܠܗ، ܠܐ ܩܛܘܠܐ ܝܠܗ، ܘܠܐ ܗܝܟ ܡܢܕܝ ܐܚܪܢܐ، ܐܚܟܝ ܟܬܝܒܐ ܝܗܘܐ ܐܗܐ ܐܢܫܐ ܝܠܗ ܡܠܟܐ ܕܝܗܘܕܝ̈ܐ. ܘܒܫܪܝܪܘܬܐ ܡܫܝܚܐ ܝܗܘܐ ܡܠܟܐ ܕܝܗܘܕܝ̈ܐ. ܐܝܢܐ ܫܘܒܚܐ ܠܫܡܐ ܕܐܠܗܐ، ܩܕ ܒܚܙܝܐ ܝܘܚ 700 ܫܢ̈ܐ ܡܢ ܩܕܡ ܙܩܝܦܘܬܐ ܕܡܪܢ، ܩܕ ܐܫܥܝܐ ܢܒܝܐ ܢܒܘܝܐ ܝܠܗ ܒܐܡܪܐ ܝܠܗ، ܥܡ ܚܛܝ̈ܐ ܒܬ ܦܐܫ ܚܘܫܒܢܐ. ܥܡ ܚܛܝ̈ܐ ܒܬ ܦܐܫ ܚܘܫܒܢܐ. ܒܪܘܢܐ ܕܐܠܗܐ، ܕܝܠܗ ܕܝܢܐ ܕܥܠܡܐ، ܕܝܠܗ خالق الكون، ܘܕܒܪܢܫܐ، ܐܕܝܘܡ ܦܝܫܐ ܝܠܗ ܬܠܝܐ ܥܠ ܩܝܣܐ ܕܙܩܝܦܐ، ܥܡ ܬܪܝ ܚܛܝ̈ܐ، ܬܪܘܝ ܓܢܒ̈ܐ. ܐܝܢܐ ܐܗܐ ܐܢܫܐ ܕܒܦܠܓܐ ܕܝܠܗ ܐܠܗܐ كامل، ܘܒܪܢܫܐ كامل ܕܠܐ ܓܢܗܐ ܝܠܗ، ܘܕܠܐ ܚܛܝܬܐ ܝܠܗ. ܐܝܢܐ ܒܡܝܬܐ ܝܗܘܐ ܥܠ ܩܝܣܐ ܕܙܩܝܦܐ، ܒܘܬ ܚܛܪ ܕܝܝ ܚܛܝܐ، ܒܘܬ ܚܛܪ ܕܝܘܟܘܢ. ܪܒܐ ܓܗ̈ܐ ܟܐ ܬܢܢ، ܐܢ ܐܢܐ ܘܐܚܬܘܢ ܕܥܪܚ ܚܕ 2000 ܫܢ̈ܐ، 2020 ܫܢ̈ܐ ܡܢ ܩܕܡ ܐܕܝܐ ܕܥܪܚ، ܚܫܒܚ ܟܠܝܐ ܝܘܚ ܥܠ ܓܓܘܠܬܐ، ܘܒܚܙܝܐ ܝܘܚ ܬܠܬܐ ܙܩܝܦ̈ܐ، ܓܫܘܩܚ ܒܡܪܢ ܝܫܘܥ ܡܫܝܚܐ، ܐܢ ܕܥܪܚ ܐܡܪܚ ܝܐ ܡܪܢ ܩܡܘ ܒܡܝܬܐ ܝܘܬ ܥܠ ܩܝܣܐ ܕܙܩܝܦܐ؟ ܒܬ ܓܫܩ ܒܝܢ، ܒܬ ܓܘܘܒ ܠܢ ܡܢ ܠܥܠ، ܒܬ ܐܡܪ ܐܢܐ ܒܡܝܬܐ ܝܘܢ ܩܕ ܐܚܬܘܢ ܚܝܝܬܘܢ. ܐܢܐ ܒܡܝܬܐ ܝܘܢ ܩܕ ܐܚܬܘܢ ܚܝܝܬܘܢ. ܡܫܝܚܐ ܒܡܘܬܗ ܝܗܒܠ ܚܝ̈ܐ ܚܕܬܐ ܩܐ ܓܢܣܐ ܕܒܪܢܫܐ، ܘܒܩܝܡܬܗ ܡܚܘܕܬ ܠܗ ܓܢܣܐ ܕܒܪܢܫܐ. ܘܐܢ ܓܫܩܝܬܘܢ رسل، 12 ܓܢܬ̈ܐ، ܘܐܢܝ ܐܬܐ ܠܗܘܢ ܡܢ ܒܬܪ ܡܢܗ، ܗܝܟ ܥܕܢܐ ܒܣ ܕܙܩܝܦܘܬܐ ܠܐ ܗܡܙܡܝ ܗܘܘ ܫܒܘܩ ܡܢ ܩܝܡܬܐ ܕܡܪܢ. ܣܒܒ ܐܝ ܝܠܗ جوهر، ܝܠܗ ܐܘܣܝܐ، ܝܠܗ essence ܕܗܝܡܢܘܬܐ ܡܫܝܚܝܬܐ. ܘܐܝܡܢ ܕܐܣܟܪܝܘܛܐ ܐܢ ܓܫܩܝܬܘܢ ܒܚܢܩܐ ܝܠܗ ܓܢܗ، ܓܒܘܝܐ ܝܢܐ ܚܕ ܐܚܪܢܐ، ܫܠܝܚ̈ܐ ܒܐܡܪܐ ܝܢܐ ܓܒܚ ܚܕ ܐܚܪܢܐ ܥܡܢ ܩܕ ܗܘܐ ܣܗܕܐ، ܠܐ ܐܡܝܪܗ ܕܙܩܝܦܘܬܐ، ܠܐ ܐܡܝܪܗܘܢ، ܐܠܐ ܗܘܐ ܣܗܕܐ ܕܩܝܡܬܗ. ܣܒܒ ܩܝܡܬܐ ܝܠܗ جوهر ܕܗܝܡܢܘܬܐ ܡܫܝܚܝܬܐ ܕܐܚܢܢ ܦܝܫܐ ܝܘܚ ܥܡܝܕܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܕܥܪܢ ܠsubject ܕܝܝ، ܕܥܪܢ ܠموضوع ܕܝܝ، ܩܕ ܬܢܢ ܘܐܢܐ ܘܐܚܬܘܢ ܐܢ ܒܩܪܚ ܠܗ ܓܢܢ، ܡܐܝܟܐ ܐܗܐ ܐܢܫܐ ܕܝܗܘܐ ܚܫܒܚ ܕܝܠܗ ܡܢ ܝܡܝܢܐ؟ ܡܐܝܟܐ ܐܗܐ ܐܢܫܐ ܝܕܥ ܠܗ ܩܕ ܗܘ ܕܝܠܗ ܒܦܠܓܐ ܕܝܠܗ ܐܠܗܐ ܘܕܝܠܗ ܡܠܟܐ؟ ܣܒܒ ܐܡܝܪܗ ܬܟܪܬ ܠܝ ܓܘ ܡܠܟܘܬܘܟ. ܡܐܝܟܐ ܝܕܥ ܠܗ؟ ܕܐܟܝ ܓܘ ܕܐܗܐ ܥܕܢܐ ܝܕܥ ܠܗ؟ ܗܝܟ ܥܕܢܐ ܐܗܐ ܐܢܫܐ، ܛܛܘܣ ܫܡܗ، ܗܝܟ ܥܕܢܐ ܠܐ ܝܕܥ ܗܘܐ ܩܕ ܐܗܐ ܕܝܠܗ ܒܦܠܓܐ ܝܠܗ ܦܪܘܩܐ ܕܥܠܡܐ. ܐܗܐ ܕܝܠܗ ܒܦܠܓܐ ܝܠܗ ܗܘ ܡܣܝܐ، ܗܘ مسيح، ܕܟܠ ܢܒܝ̈ܐ ܢܘܒܝ ܠܗܘܢ ܡܢ ܐܕܡ ܘܗܠ ܡܠܐܟܝ ܒܘܬ ܕܝܗ. ܡܐܝܟܐ ܝܕܥ ܠܗ؟ ܫܒܘܩ ܡܢ ܪܘܚܐ ܕܩܘܕܫܐ ܩܕ ܩܪܗ ܒܠܒܐ ܕܝܗ، ܦܬܚ ܠܗ ܦܘܡܐ ܕܝܗ، ܐܝܟ ܦܬܚ ܠܗ ܦܘܡܐ ܕܐܢܝ ܝܠܕ̈ܐ ܙܥܘܪ̈ܐ ܕܝܗܘܘ 40 ܝܘܡܢ̈ܐ، ܐܡܝܪܗܘܢ ܐܘܫܥܢܐ ܠܒܪܘܢܐ ܕܕܘܝܕ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ. ܗܪ ܗܘ ܪܘܚܐ ܕܩܘܕܫܐ ܕܩܪܗ ܒܠܒܐ ܕܗܘ ܕܝܗܘܐ ܡܢ ܝܡܝܢܐ، ܩܕ ܐܡܝܪܗ ܝܐ ܡܪܝ ܬܟܪܬ ܠܝ ܓܘ ܡܠܟܘܬܘܟ. سيدي ܐܡܝܪܗ، my Lord. ܘܠܐ ܡܨܬ ܐܡܪܬ ܩܐ ܚܕ ܐܢܫܐ سيدي، ܫܒܘܩ ܡܢ ܦܪܝܫܐܝܬ ܓܘ ܥܬܝܩܬܐ ܠܐ ܩܪܝ ܗܘܐ ܩܐ ܚܕ ܐܢܫܐ ܡܪܝ ܝܢ ܡܪ، ܐܠܐ ܐܢ ܝܕܥܝ ܗܘܐ ܕܝܠܗ ܐܠܗܐ. ܐܗܐ ܐܢܫܐ ܪܘܚܐ ܕܩܘܕܫܐ ܗܡܙܘܡܐ ܝܠܗ ܓܘ ܦܘܡܗ، ܩܕ ܐܡܪܐ ܝܠܗ ܗܘ ܕܝܠܗ ܕܦܢܘܟ، ܗܘ ܕܝܠܗ ܒܦܠܓܘܟ ܟܠܝܐ، ܗܘ ܕܝܠܗ ܒܦܠܓܐ ܦܝܫܐ ܬܠܝܐ، ܐܘܐ ܝܠܗ ܦܪܘܩܐ. ܗܕܝܐ ܝܠܗ ܥܕܢܘܟ ܩܕ ܐܢ ܐܢܬ ܛܠܒܬ ܡܢܗ خلاص ܩܐ ܕܝܘܟ ܒܬ ܝܗܒܠ. ܡܪܝ ܐܡܝܪܗ ܬܟܪܬ ܠܝ ܓܘ ܡܠܟܘܬܘܟ. ܐܝܢܐ ܡܘܕܝ ܓܘܘܒ ܠܗ ܡܫܝܚܐ ܩܐ ܕܝܗ؟ ܡܫܝܚܐ ܐܡܝܪܗ ܐܕܝܘܡ ܒܬ ܗܘܝܬ ܥܡܝ ܓܘ ܦܪܕܝܣܐ. ܚܙܚ ܐܘܐ ܒܛܠܒܐ ܝܠܗ ܡܠܟܘܬܐ ܘܐܘܐ ܓܘܘܒܐ ܝܠܗ ܩܐ ܕܝܗ ܒܐܡܪܐ ܦܪܕܝܣܐ. ܩܡܘ؟ ܐܡܝܪܗ ܡܪܝ ܬܟܪܬ ܠܝ ܓܘ ܡܠܟܘܬܘܟ، ܐܘ ܐܡܝܪܗ ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܩܡܘܕܝ؟ ܓܝܣܐ، قطاع طرق، ܛܠܒ ܠܗ ܡܠܟܘܬܐ ܦܝܫܐ ܗܘܐ ܝܗܒܠܬܐ ܩܐ ܕܝܗ. ܐܝܢܐ ܡܠܟܘܬܐ ܩܡܘ ܠܐ ܡܫܝܚܐ ܐܡܝܪܗ ܐܕܝܘܡ ܒܬ ܗܘܝܬ ܥܡܝ ܓܘ ܡܠܟܘܬܐ؟ ܣܒܒ ܡܠܟܘܬܐ ܕܫܡܝܐ ܗܝܟ ܚܕ ܠܐ ܝܠܗ ܥܒܝܪܐ ܐܠܗ ܫܒܘܩ ܡܢ ܝܫܘܥ ܡܫܝܚܐ. ܗܘ ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܣܩ ܠܗ ܬܝܒ ܠܗ ܡܢ ܝܡܝܢܐ ܕܒܒܗ. ܓܘ ܡܠܟܘܬܐ ܕܫܡܝܐ ܐܚܟܝ ܡܪܢ ܝܫܘܥ ܡܫܝܚܐ ܬܝܒܐ ܝܠܗ ܘܡܦܪܦܘܠܐ ܝܠܗ ܡܢ ܓܒܐ ܕܟܠܢ. ܐܝܢܐ ܡܘ ܐܡܝܪܗ ܩܐ ܕܝܗ؟ ܐܡܝܪܗ ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܐܡܢܝ ܦܪܕܝܣܐ؟ ܗܘ ܦܪܕܝܣܐ ܕܬܘܪܨ ܠܗ ܗܪ ܡܪܢ ܝܫܘܥ ܡܫܝܚܐ ܒܐܠܗܘܬܗ ܕܝܠܗ كلمة الله، ܐܝܡܢ ܬܘܪܨ ܠܗ ܩܐ ܐܕܡ ܡܘܬܒ ܠܗ ܓܘ ܦܪܕܝܣܐ. ܘܐܝܡܢ ܕܚܛܝ ܠܗ ܐܕܡ ܡܘ ܥܒܕ ܠܗ؟ ܛܘܪܕ ܠܗ ܡܢ ܦܪܕܝܣܐ، ܟܘܡܪ ܠܗ ܡܢ ܦܪܕܝܣܐ. ܘܡܘܬܒ ܠܗ، ܒܐܡܪܐ ܝܠܗ ܓܘ ܐܘܪܝܬܐ، ܒܬ ܚܙܝܬܘܢ ܓܘ تكوين 3، ܒܐܡܪܐ ܝܠܗ ܡܘܬܒ ܠܗ ܚܕ ܢܛܘܪܐ، ܚܕ ܡܠܐܟܐ. ܟܡܐ ܕܐܕܡ ܒܥܐ ܩܕ ܕܥܪ ܠܦܪܕܝܣܐ، ܦܝܫܬܐ ܝܗܘܐ ܥܒܝܕܬܐ ܟܠܝܢܐ ܐܠܗ، ممنوع. ܐܚܪܢܐ ܠܐ ܥܒܪܬ ܠܦܪܕܝܣܐ، ܣܒܒ ܫܡܛ ܠܘܟ ܦܘܩܕܢܐ ܕܝܝ. So ܡܫܝܚܐ ܐܕܝܘܡ ܒܐܡܪܐ ܝܠܗ ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܡܪܢ ܒܡܘܬܐ ܕܝܗ ܝܗܒܠ ܠܗ خلاص ܩܐ ܕܐܗܐ ܐܢܫܐ، ܘܐܕܝܘܡ ܩܕ ܒܬ ܡܥܒܪ ܠܗ ܠܦܪܕܝܣܐ، ܗܘ ܕܐܕܡ ܒܒܗ، ܝܥܢܝ ܒܒܐ ܕܐܗܐ ܓܝܣܐ، ܦܠܝܛܐ ܝܗܘܐ ܡܢܗ، ܩܡ ܡܥܒܪ ܠܗ ܠܦܪܕܝܣܐ. ܓܢܐ ܕܡܪܢ، soul ܕܝܗ، نفس، روح ܕܝܗ، ܕܡܪܢ ܘܕܐܗܐ ܐܢܫܐ ܐܝܡܢ ܦܠܛܐ ܝܠܗ ܡܢ ܓܘ ܦܓܪܗ، ܬܪܘܝܗܝ ܒܚܫܐ ܝܢܐ ܠܦܪܕܝܣܐ. ܐܝܢܐ ܗܘ ܐܢܫܐ ܦܝܫ ܠܗ ܓܘ ܦܪܕܝܣܐ. ܐܝܢܐ ܝܫܘܥ ܡܫܝܚܐ ܩܝܡ ܠܗ ܒܝܘܡܐ ܕܬܠܬܐ ܘܣܩ ܠܗ ܐܝܟ ܕܐܡܝܪܝ، ܡܘܩܡ ܠܗ ܠܐܢܫܘܬܐ ܕܝܢ ܡܘܣܩܐ ܠܗ ܠܡܠܟܘܬܐ ܐܒܕܝܢܝܬܐ. ܡܠܦܢ̈ܐ، philosophers، ܕܝܢܐ ܓܘ ܥܕܬܐ ܕܡܕܢܚܐ، ܦܝܠܣܘܦ̈ܐ، ܦܫܘܩܐ ܝܢܐ، ܒܐܡܪܐ ܝܢܐ ܩܕ ܦܪܕܝܣܐ ܠܐ ܝܠܗ، ܚܕܟܡܐ ܝܡܪܝ ܓܘ ܒܨܪܐ ܝܠܗ، ܚܕܟܡܐ ܝܡܪܝ ܓܘ ܬܘܪܟܝܐ ܝܠܗ، ܚܕܟܡܐ ܒܐܡܪܝ ܓܘܪܢܐ ܝܠܗ، ܕܢܓܝ ܒܢ ܒܨܪܐ، ܘܚܕܟܡܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܡܠܦܢ̈ܐ، theories ܝܢ نظريات ܦܪ̈ܝܫܐ ܒܐܡܪܐ ܝܢܐ ܩܕ ܒܐܡܪܐ ܝܠܗ ܐܠܗܐ ܡܘܬܒܐ ܠܗ ܦܪܕܝܣܐ ܓܘ ܫܡܝܐ ܕܬܠܬܐ، ܣܒܒ ܐܝܬܢ ܫܒܥܐ ܫܡܝ̈ܐ. ܓܘ ܫܡܝܐ ܬܠܬܐ ܡܘܬܒܐ ܠܗ. ܐܢ ܐܕܡ ܢܛܪ ܗܘܐ ܦܘܩܕܢܐ ܘܚܘܐ ܒܬ ܦܝܫܝ ܗܘܘ ܡܘܣܩܐ ܒܘܫ ܙܘܕܐ. ܐܝܢܐ ܐܝܡܢ ܫܡܛ ܠܗܘܢ ܦܘܩܕܢܐ، ܦܝܫ ܠܗܘܢ ܟܘܡܟܡܐ ܠܐܪܥܐ، ܦܝܫ ܠܗܘܢ ܛܘܪܕܐ ܪܘܦܐ ܠܐܪܥܐ. So ܐܗܐ ܐܢܫܐ ܓܘ ܦܪܕܝܣܐ ܕܬܠܬܐ، ܓܘ ܫܡܝܐ ܕܬܠܬܐ، ܘܟܠܗ ܓܢܬ̈ܐ ܕܐܢܫ̈ܐ ܙܕܝܩ̈ܐ ܝܢܐ ܬܡܐ ܒܣܦܪܐ ܝܢܐ. ܐܕܝܘܡ ܪܒܐ ܡܢܘܟܘܢ ܒܩܪܝܬܘܢ، ܐܢ ܚܕ ܐܢܫܐ ܒܐܡܪܐ ܝܬܘܢ ܩܐ ܕܝܢ، ܩܐ ܕܘܣ ܪܒܝ ܝܢ ܩܣܝ ܝܢ ܒܒܝ ܡܝܬ ܠܗ ܝܢ ܝܡܝ ܡܝܬ ܠܗ، ܐܝܟܐ ܒܐܙܠܝ؟ So ܐܝܐ ܝܠܗ ܗܝܡܢܘܬܐ ܕܝܢ. ܗܘ ܕܝܠܗ ܛܒܐ، ܗܘ ܕܝܠܗ ܡܗܘܡܢܐ، ܨܦܝܝ، ܒܬ ܐܙܠ ܓܢܗ ܒܬ ܕܡܟܐ ܓܘ ܦܪܕܝܣܐ ܗܠ ܐܬܝܬܐ ܕܡܪܢ. ܐܝܡܢ ܕܡܪܢ ܐܬܐ، ܓܗܐ ܕܬܪܝ ܒܬ ܐܬܐ، ܩܕ ܕܐܢ ܡܝ̈ܬܐ ܘܚܝ̈ܐ، ܓܢܐ ܕܟܠܢ ܒܬ ܕܥܪܐ، ܒܬ ܥܒܪܐ ܓܘ ܦܓܪܢ. ܘܒܬ ܩܝܡܚ ܒܚܕ ܦܓܪܐ ܪܘܚܢܝܐ، ܠܐ ܦܓܪܐ ܕܐܝܟ ܕܐܘܐ، ܚܫܢܐ، ܥܓܙ، ܟܓܚ، ܬܚܡܢ، ܡܪܥ، ܡܐܬ، ܐܚܪܢܐ ܠܝܬܢ، ܒܬ ܗܘܐ ܚܕ ܦܓܪܐ ܠܐ ܡܝܘܬܐ. ܘܬܡܐ ܒܬ ܗܘܝܐ ܕܝܘܢ، ܘܐܢܝ ܛܒ̈ܐ ܘܙܕܝܩ̈ܐ ܘܩܕܝܫ̈ܐ ܒܬ ܦܝܫܝ ܡܘܣܩܐ ܒܚܪܬܐ ܠܡܠܟܘܬܐ ܕܛܘܛܠܘܣ ܒܩܘܪܐ ܝܗܘܐ ܐܠܗ. ܗܝܓܗ ܒܬ ܦܝܫܝ ܡܘܣܩܐ ܠܡܠܟܘܬܐ ܥܡ ܕܡܪܢ. ܘܐܢ ܐܚܪ̈ܢܐ ܒܬ ܦܝܫܝ ܪܘܦܐ ܓܘ ܢܘܪܐ ܐܒܕܝܢܝܐ. ܩܕ ܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ، ܢܘܪܐ ܕܠܐ ܟܡܐ ܘܬܘܠܥܐ ܕܠܐ ܡܝܬܐ. ܬܡܐ ܒܬ ܗܘܝ ܒܚܝܐ ܙܕܝܩ̈ܐ ܠܐܒܕ ܐܒܕܝܢ ܥܡ ܡܪܢ ܝܫܘܥ ܡܫܝܚܐ، ܘܚܛܝ̈ܐ ܓܘ ܢܘܪܐ ܕܠܐ ܟܡܐ ܠܐܒܕ ܐܒܕܝܢ. So ܚܕܟܡܐ ܡܢܘܟܘܢ ܐܝܡܢ ܫܡܥܝܬܘܢ ܐܢܐ ܡܢܕܝܢ̈ܐ ܟܠܢ، ܟܐ ܫܪܚ ܟܐ ܚܫܒܚ ܐܗܐ ܡܘܬܐ ܐܝܡܢ ܒܡܝܬܐ ܝܘܚ، ܡܝܘܝܐ ܝܢ ܐܕܝܐ ܓܘ ܨܢܕܘܩܐ ܛܡܘܪܐ، ܟܐ ܚܫܒܚ ܐܘܐ ܝܠܗ ܡܘܬܐ ܡܙܕܝܢܐ. ܠܐ ܡܘܚܒ̈ܝ، ܐܘܐ ܠܐ ܝܠܗ ܡܘܬܐ، ܐܝܐ ܝܠܗ ܕܡܟܬܐ. ܡܘܬܐ ܡܙܕܝܢܐ ܝܕܥܝܬܘܢ ܐܝܡܢ ܝܠܗ؟ ܐܝܡܢ ܕܡܫܝܚܐ ܒܐܬܝܐ ܝܠܗ ܐܡܪ ܩܐ ܕܝܢ، ܪܚܘܩܘܢ ܡܢܝ ܝܐ ܠܝܛ̈ܐ. ܪܚܘܩܘܢ ܡܢܝ ܝܐ ܠܝܛ̈ܐ. ܐܝܡܢ ܕܐܝܐ ܗܡܙܡܬܐ ܐܡܪ ܠܗ ܩܐ ܕܝܢ ܘܪܦܝ ܠܢ ܓܘ ܓܗܢܐ ܕܢܘܪܐ، ܗܘ ܝܠܗ ܡܘܬܐ. ܩܕ ܐܢܬ ܒܬ ܗܘܝܬ ܒܡܝܬܐ ܟܠ ܪܦܦܐ، ܟܠ دقيقة، ܚܣ ܡܢܘܟܘܢ. ܚܛܝ̈ܐ ܒܬ ܗܘܝ ܡܝܬܐ ܓܘ ܟܠ دقيقة، ܓܘ ܟܠ ܪܦܦܐ، ܘܠܐ ܡܝܬܝ، ܒܥܝ ܡܝܬܝ ܐܝܢܐ ܠܐ ܡܝܬܝ. ܐܝܢܐ ܠܐܒܕ ܐܒܕܝܢ ܓܘ ܕܗܘ ܢܘܪܐ ܒܬ ܗܘܝ. So ܩܕ ܚܬܡܢ ܗܡܙܡܬܝ ܩܕ ܬܢܢ ܐܕܝܘܡ ܡܘܕܝ درس ܡܠܘܦܐ ܝܠܗ ܩܐ ܕܝܢ ܐܗܐ؟ ܡܘܕܝ ܝܠܗ، ܝܥܢܝ، ܐܗܐ ܩܨܬ ܕܛܝܛܘܣ ܘܕܘܡܐܓܙ ܕܝܗܘܐ ܡܢ ܝܡܝܢܐ ܘܣܡܠܐ ܕܡܪܢ، ܡܘܕܝ درس ܡܠܘܦܐ ܝܠܗ ܩܐ ܕܝܢ؟ ܡܠܘܦܐ ܝܠܗ ܩܐ ܕܝܢ ܐܗܐ. ܕܟܡܐ ܕܝܘܚ ܚܛܝ̈ܐ، ܘܗܝܟ ܚܕ ܡܢܢ، ܐܢܐ ܘܩܕܡܝܐ ܓܘܘܟܘܢ، ܠܐ ܡܨܚ ܐܡܪܚ ܐܚܢܢ ܐܢܫ̈ܐ ܝܘܚ ܨܦܝܝ. ܪܒܐ ܗܫܝܪ ܗܘܝܬ ܘܪܒܐ ܗܫܝܪ ܗܘܝܬ. ܚܕ ܝܘܡܐ ܓܘ ܚܝܠܘܟ ܘܚܕ ܝܘܡܐ ܓܘ ܚܝܠܟܝ ܠܐ ܚܫܒܝܬܘܢ ܝܬܘܢ ܨܦܝܝ ܐܢܫ̈ܐ. ܣܒܒ ܗܪ ܐܝܢ ܚܫܒܠܟܝ ܘܚܫܒܠܘܟ، ܗܝ ܥܕܢܐ ܣܛܢܐ ܒܝܗܒܘܟ ܝܠܗ كبرياء ܪܒܐ ܓܘܪܐ ܩܕ ܗܝܟ ܥܕܢܐ ܒܓܢܘܟ ܠܐ ܡܟܦܬ ܘܒܪܟܬ ܘܛܠܒܬ ܡܢ ܐܠܗܐ ܫܘܒܩܢܐ. ܐܡܪܐ ܝܠܗ ܐܠܗܐ ܒܦܘܡܐ ܕܚܙܩܝܐܝܠ ܓܘ ܐܘܪܝܬܐ، ܐܡܪܐ ܝܠܗ ܒܬ ܕܝܢܢ ܠܗܘܢ ܒܢܝ̈ ܝܣܪܝܠ ܣܒܒ ܠܐ ܝܢܐ ܒܛܠܒܐ ܦܚܠܬܐ، ܠܐ ܝܢܐ ܡܟܘܦܐ ܓܢܝܗܝ. So ܐܠܗܐ ܡܢ ܕܐܗܐ ܡܢܕܝ ܕܐܕܝܘܡ ܡܠܘܦܢ ܝܠܗ ܚܕ درس، ܝܠܗ ܕܐܢܐ ܘܐܚܬܘܢ ܝܘܚ ܚܛܝ̈ܐ. ܟܡܐ ܕܝܘܚ ܚܝ̈ܐ، ܝܠܗ ܕܛܠܒܚ ܡܢ ܐܠܗܐ ܐܘܦ ܓܘ ܕܗܘ ܪܦܦܐ ܐܚܪܝܐ. ܐܢ ܛܠܒܚ ܡܢ ܡܪܝܐ، ܐܝܟ ܕܗܘ ܐܢܫܐ ܕܝܗܘܐ ܡܢ ܝܡܝܢܐ ܛܠܒ ܠܗ، ܡܫܝܚܐ ܝܢܐ ܐܝܕܬܗ ܦܬܝܚܐ ܘܠܒܗ ܦܬܝܚܐ، ܘܒܥܐ ܩܐ ܟܠ ܚܕ ܐܢܫܐ ܕܡܝܬܐ ܠܢ ܓܒܐ ܕܝܗ ܚܛܝܬ̈ܢ ܩܕ ܫܒܩ ܠܗܘܢ. ܗܝܟ ܥܕܢܐ ܠܐ ܐܡܪܬ، ܘܗܝܟ ܥܕܢܐ ܠܐ ܐܡܪܬ ܩܕ ܐܠܗܐ ܗܕܟ ܝܘܢ ܥܒܝܕܐ ܚܛܝܬ̈ܐ، ܐܠܗܐ ܠܐ ܦܚܠ ܠܝ. ܐܗܐ ܝܕܥܬ ܡܢܝ ܙܪܥ ܠܗ ܓܘ ܬܚܡܢܬܘܟ؟ ܣܛܢܐ. ܣܒܒ ܗܘ ܒܝܕܥܝܐ ܝܠܗ ܦܪܩܬܗ ܝܠܗ ܓܘ ܢܘܪܐ ܐܒܕܝܢܝܐ. So ܟܡܐ ܕܒܥܐ ܒܥܐ ܠܒܠ ܓܪܘܒܬ ܡܢܗ، ܡܠܝ ܠܗ ܡܫܝܢܐ ܕܝܗ، airplane ܕܝܗ، ܡܠܝ ܠܗ ܩܕ ܠܒܠ ܐܢܫ̈ܐ ܬܡܐ. ܐܝܢܐ ܐܢܬ ܗܝܟ ܥܕܢܐ ܠܐ ܐܡܪܬ ܐܠܗܐ ܠܐ ܦܚܠ ܠܝ. ܣܒܒ ܐܢ ܐܗܐ ܡܢܕܝ ܐܡܝܪܘܟ، ܡܫܝܚܐ ܥܠ ܩܝܣܐ ܕܙܩܝܦܐ ܚܘܪܝ ܡܝܬ ܠܗ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ. ܐܝܢܐ ܒܟܠ ܥܕܢܐ، ܟܡܐ ܕܚܛܝܬ̈ܐ ܕܐܝܬܠܢ، ܡܘܕܝ ܕܝܘܚ ܥܒܝܕܐ، ܐܢ ܕܥܪܚ ܐܡܪܚ ܝܐ ܡܪܝܐ، ܒܕܡܘܟ ܙܟܝܐ ܐܢܬ ܒܬ ܚܠܛ ܠܝ، ܗܡܢܘܢ ܩܕ ܡܫܝܚܐ ܒܬ ܫܝܦ ܠܗܘܢ. ܐܝܢܐ ܚܕ ܫܪܛ، ܚܕ ܫܪܛ. ܗܘ ܕܡܫܝܚܐ ܐܡܝܪܗ ܩܐ ܡܪܝܡ ܡܓܕܠܝܬܐ، ܕܝܗܘܐ ܚܕܐ ܒܟܬܐ ܙܢܝܬܐ، ܡܫܝܚܐ ܐܡܝܪܗ ܐܢܐ ܦܚܠܢܟܝ، ܐܝܢܐ ܠܐ ܕܥܪܬ ܚܛܝܬ. ܠܐ ܗܘܝܐ ܚܕ ܐܢܫܐ ܕܝܠܗ ܓܢܒܐ ܐܡܪ ܗܡܢ ܕܘܠܗ ܐܦܣܩܘܦܐ ܐܡܪܐ ܐܢܐ ܒܛܠܒܢ ܡܢ ܐܠܗܐ ܦܚܠ ܠܝ، ܒܐܙܠܢ، ܒܛܠܒܢ ܐܠܗܐ ܦܚܠ ܠܝ ܐܝܢܐ ܒܐܙܠܢ ܓܢܒܢ. ܚܕ ܐܢܫܐ ܕܥܒܕ ܠܚܝܢܘܬܐ ܠܒܟܬܗ ܩܐ ܛܘܦܣܐ، ܐܡܪ ܝܠܐ ܐܕܝܘܡ ܒܬ ܐܙܠܢ ܛܠܒܢ ܦܚܠܬܐ، ܡܢܕܪܫ ܒܥܒܕܢ ܗܘ ܫܘܠܐ، ܝܢ ܒܟܬܐ ܥܒܕܐ ܚܝܢܘܬܐ ܥܠ ܓܒܪܐ ܕܝܗ. ܟܠ ܐܢܐ ܡܢܕܝܢ̈ܐ، ܐܢ ܐܝܬܠܢ ܚܛܝܬ̈ܐ، ܛܠܒܚ ܐܠܗܐ ܒܬ ܦܚܠ ܠܢ، ܐܝܢܐ ܠܐ ܫܪܛ ܝܠܗ ܠܐ ܕܥܪܚ ܥܒܕܚ ܠܗ ܚܛܝܬܐ. ܩܐ ܗܕܟܐ ܡܫܝܚܐ ܒܬ ܓܪܕ ܠܗܘܢ ܚܛܝܬ̈ܢ. ܐܝܢܐ ܚܕ ܐܢܫܐ ܒܬ ܐܡܪ ܡܘ ܒܘܬ ܕܝܠܗ ܒܟܦܪܐ؟ ܕܘܙ ܡܫܝܚܐ ܐܡܝܪܗ، ܗܘ ܕܟܦܪ ܒܪܘܚܐ ܕܩܘܕܫܐ، ܠܝܬ ܠܗ ܫܒܩܐ ܠܐ ܒܕܐܗܐ ܥܠܡܐ ܘܠܐ ܒܕܗܘ ܥܠܡܐ ܐܚܪܢܐ. ܝܥܢܝ ܐܝܡܢ ܕܐܬܝ ܟܦܪܬ، ܐܡܪܬ ܐܢܐ ܪ̈ܙܐ ܕܐܕܝܘܡ ܒܫܩܠܐ ܝܘܚ، ܩܫ̈ܐ ܘܐܦܣܩܘܦ̈ܐ ܓܚܟܐ ܝܢܐ ܒܓܢܝܗܝ ܐܢܐ ܕܝܢܐ ܒܫܩܠܐ، ܡܘܕܝ ܝܢܐ ܐܢܐ؟ ܚܕ ܐܢܐ ܥܠܕܘܝܐ ܡܬܚ ܚܡܪܐ ܘܬܡܐ. ܐܗܐ ܝܠܗ ܟܦܪܬܐ ܒܪܘܚܐ ܕܩܘܕܫܐ. ܣܒܒ ܐܢܬ ܠܐ ܝܘܬ ܒܝܕܥܝܐ ܩܕ ܐܗܐ ܡܢܕܝ ܕܥܒܕܐ ܝܘܚ ܠܐ ܝܠܗ ܚܝܠܐ ܕܓܢܢ، ܝܠܗ ܗܘ ܪܘܚܐ ܕܩܘܕܫܐ ܕܒܨܠܝܐ ܝܠܗ، ܫܚܠܘܦܐ ܝܠܗ ܥܠ ܚܡܪܐ ܘܡܝܐ. ܡܘܕܝ ܥܠܕܘܝܐ ܓܢܘܟ ܚܫܐ ܝܘܬ ܟܠܝܐ ܩܡ ܩܫ̈ܐ ܩܕ ܒܪܟܝ ܠܘܟ؟ ܚܘܫ ܚܝ ܡܢܗ ܐܝܟ ܕܐܡܪܝܬܘܢ ܝܠܗ ܐܚܬܘܢ ܣܡܒܘ عيادائيت. ܐܢܐ ܝܢܐ ܚܝ̈ܐ ܕܘܠܗ ܕܝܘܚܢܢ ܓܘ ܣܘܝܕܢ ܝܘܚ ܒܚܝܐ. ܐܗܐ ܝܠܗ ܟܦܪܬܐ ܒܪܘܚܐ ܕܩܘܕܫܐ. ܡܘܕܝ ܒܚܫܐ ܡܥܡܘܕܐ ܝܠ̈ܐ ܙܥܘܪ̈ܐ ܝܢ ܡܪܫܘܡܐ، ܐܘܐ ܚܕ تقليد ܝܗܘܐ ܓܘ ܡܕܢܚܐ ܥܒܕܝ ܗܘܘ ܠܗ. ܐܗܐ ܝܠܗ ܟܦܪܬܐ ܒܪܘܚܐ ܕܩܘܕܫܐ. ܘܐܢ ܓܫܩܬ ܒܟܬܒܐ ܩܕܝܫܐ، ܩܕ ܝܢܐ ܗܡܙܡܢ̈ܐ خرافيات، ܐܝܡܢ ܕܐܡܪܝ ܚܕܟܡܐ ܐܢܫ̈ܐ ܗܘ ܡܢܕܝ ܕܝܠܗ ܟܬܝܒܐ ܓܘ ܐܘܪܝܬܐ ܘܓܘ ܚܕܬܐ ܝܢܐ خرافيات، ܝܠܗ ܟܦܪܬܐ ܒܪܘܚܐ ܕܩܘܕܫܐ. ܠܐ ܝܠܗ ܒܝܕܥܝܐ ܗܘ ܦܪܨܘܦܐ ܝܢ ܗܝ ܦܪܨܘܦܬܐ ܡܘܕܝ ܢܘܪܐ ܕܓܗܢܐ ܡܨܠܘܝܐ ܝܢܐ ܒܪܝܫܝܗܝ، ܐܝܡܢ ܕܐܡܪܐ ܝܢܐ ܐܢܐ خرافيات ܝܢܐ ܕܝܢܐ ܟܬܝܒܐ ܓܘ ܟܬܒܐ ܩܕܝܫܐ. ܐܝܡܢ ܕܚܕ ܐܢܫܐ ܟܦܪ ܚܕܐ ܟܘܪܝܐ، ܠܝܬ ܠܗ ܫܒܩܐ ܒܐܗܐ، ܠܐ ܒܐܗܐ ܕܘܢܝܐ ܘܠܐ ܒܕܗܝ ܕܘܢܝܐ ܐܚܪܬܐ. ܐܝܢܐ ܐܢ ܬܘܒ، ܐܘܦ ܐܢ ܬܘܒ، ܗܡܘܢܐ ܝܘܢ ܒܬ ܦܐܫ ܦܘܚܠܐ. ܐܘܦ ܣܟܪܝܘܛܐ، ܐܢ ܗܘܝ ܗܘܐ ܬܘܒܐ، ܒܙܒܘܢܘܬܝ ܒܐܡܪܐ ܝܘܢ ممكن ܡܫܝܚܐ ܒܬ ܦܚܠ ܗܘܐ ܠܗ. ܐܝܢܐ ܡܘ ܥܒܕ ܠܗ؟ ܣܒܒ ܠܝܬ ܗܘܐ ܠܗ أمل، ܠܝܬ ܗܘܐ ܠܗ رجاء ܒܓܢܗ، ܚܫ ܠܗ ܚܢܝܩܐ ܠܗ ܓܢܗ. ܚܘܬܡܐ ܐܠܗܐ ܡܢܝܚ ܠܗܘܢ ܥܢܝܕܘܟܘܢ. ܘܒܥܝܢ ܡܩܘܝܢ ܢܒܝܐ ܩܐ ܕܝܘܟܘܢ ܡܘܚܒ̈ܝ. ܐܚܢܢ ܐܝܡܢ ܕܥܒܕܐ ܝܘܚ ܪ̈ܙܐ ܐܠܗܝ̈ܐ، ܡܕܟܘܪܐ ܝܘܚ ܫܡܢ̈ܐ ܕܥܢܝܕ̈ܐ ܒܗܝܡܢܘܬܢ، ܘܒܛܠܒܐ ܝܘܚ ܡܢ ܡܪܝܐ ܩܕ ܦܚܠ. ܣܒܒ ܐܝܐ ܝܠܗ ܡܫܝܚܐ ܡܝܬܐ ܝܠܗ ܡܢ ܓܒܢ ܚܝ̈ܐ ܘܡܝ̈ܬܐ. ܐܝܢܐ ܗܝ ܕܡܫܝܚܐ ܒܬ ܦܚܠ ܝܢ ܠܐ ܦܚܠ، ܐܝܢ ܠܐ ܝܕܥܚ ܠܗ. ܣܒܒ ܗܘ ܝܠܗ. ܐܝܢܐ ܡܩܘܝܢ ܥܠ ܚܕ ܚܕ ܡܢܘܟܘܢ. ܟܡܐ ܕܝܘܬ ܚܝܐ ܘܟܡܐ ܕܝܘܢ ܚܝܐ، ܗܕܝܐ ܝܠܗ ܥܕܢܐ ܕܛܠܒܚ ܘܦܪܦܠܚ. ܠܐ ܐܡܪܬ ܩܐ ܓܢܘܟ ܐܢܐ ܒܬ ܡܝܬܢ، ܚܪܬܐ ܒܒܝ ܝܡܝ ܡܕܟܪܝ ܠܗ ܫܡܝ ܓܘ ܪܙܐ ܐܢܐ ܐܚܪܢܐ ܐܠܗܐ ܦܚܠ ܠܝ. ܚܙܝܬܘܢ ܚܕܟܡܐ ܡܢܝܗܝ ܐܡܪܝ، ܩܐ ܛܘܦܣܐ ܒܐܡܪ ܒܟܬܝ ܪܒܐ ܨܦܝܝ ܝܠܗ، ܪܒܐ ܟܪܣܛܝܢܬܐ ܝܠܗ، ܪܒܐ ܨܝܡܐ ܘܨܠܝܐ. ܐܢܐ ܐܠܗܐ ܒܝܗܒܠ ܠܝ ܣܒܒ ܒܟܬܝ ܪܒܐ ܨܦܝܝ ܝܠܗ. ܗܝܫ ܠܐ ܥܠܕܝܬ ܓܢܘܟ. ܗܝܟ ܠܐ ܥܠܕܝܬ ܓܢܘܟ. ܣܒܒ ܡܫܝܚܐ ܒܐܡܪܐ ܝܠܗ ܗܘ ܡܢܕܝ ܕܙܪܥܬ ܠܗ ܗܘ ܒܬ ܚܨܕܬ ܠܗ. ܒܦܘܡܐ ܕܦܘܠܘܣ ܫܠܝܚܐ. ܟܠ ܚܕ ܡܢܢ ܒܬ ܕܐܢ ܐܠܗܐ ܚܕ ܚܕ ܡܢܢ ܠܦܘܬ ܥܒܕܗ. So ܒܚܝܠܐ ܕܐܠܗܐ ܒܬ ܝܠܦܚ ܕܪܣ ܩܐ ܓܢܢ، ܩܕ ܟܡܐ ܕܝܘܚ ܚܝ̈ܐ، ܩܕ ܐܠܗܐ ܗܘܐ ܒܛܠܒܐ ܡܢܗ، ܗܘܚ ܒܛܠܒܐ ܡܢܗ ܘܗܘ ܒܬ ܫܒܩ ܠܢ ܓܢܗ̈ܢ ܚܛܝܬܢ. ܘܐܠܗܐ ܡܢܝܚ ܠܗܘܢ ܥܢܝܕ̈ܐ ܕܟܠܘܟܘܢ. ܡܢܕܪܫ ܒܐܡܪܐ ܝܘܢ ܥܐܕܘܟܘܢ ܗܘܐ ܒܪܝܟܐ، ܐܝܬ ܠܝ ܣܒܪܐ ܒܡܪܝܐ ܩܕ ܒܬ ܡܘܓܪܝܬܘܢ ܟܠܗ ܥܐܕܘ̈ܬܐ ܒܚܕܘܝܬ̈ܐ، ܘܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܒܝܘܟܘܢ. ܐܢܐ ܒܝܘܡܐ ܕܥܪܘܒܬܐ، ܡܚܠܝܬܐ، ܝܘܡܐ ܕܚܕܒܫܒܐ، ܒܠܝܠܐ ܕܥܒܕ ܗܘܐ ܠܝ ܪܙܐ، ܐܝܬ ܗܘܐ ܠܝ ܚܕܟܡܐ ܡܢܕܝܢ̈ܐ ܠܐ ܒܥܝܢ ܡܕܟܪܢ ܗܘܐ ܠܗܘܢ ܩܐ ܕܝܘܟܘܢ ܣܒܒ ܥܐܕܐ ܝܗܘܐ. ܐܚܟܝ ܒܟܪܝܘܬܐ ܒܥܝܢ ܬܢܢ، ܗܠܒܬ ܐܢܐ ܒܫܕܪܢ ܟܬܒܐ ܙܐ ܩܐ ܩܫ̈ܐ ܙܐ ܩܕ ܡܕܥܝܢ ܩܕ ܗܘ ܡܢܕܝ ܐܚܪܝܐ ܕܐܢܐ ܬܚܡܢܢ ܗܘܐ ܒܝܗ ܝܗܘܐ ܡܟܠܝܬܐ ܕܩܫ̈ܐ، ܐܝܢܐ ܒܘܬ ܣܒܒ̈ܐ ܦܪ̈ܝܫܐ ܗܘܐ ܠܝ ܡܓܒܘܪ ܩܕ ܩܫܐ ܬܐܘܡܐ ܦܐܫ ܗܘܐ ܡܘܟܠܝܐ، ܩܕ ܝܕܥܝܬܘܢ ܡܢ ܕܝܗ ܒܬܪ ܩܫܐ ܬܐܘܡܐ ܟܢܘܢ، ܕܝܗܘܐ ܩܫܐ ܕܝܢ ܦܝܫܐ ܝܠܗ ܡܘܟܠܝܐ. ܗܝܟ ܚܕ ܡܢܘܟܘܢ ܠܝܬ ܠܗ ܗܩܘܬܐ ܕܫܩܠ ܩܘܪܒܢܐ، ܥܡܕܐ، ܒܘܪܟܐ، ܬܫܡܫܝܬ̈ܐ، ܟܠ ܐܢܐ ܐܚܪܢܐ ܝܢܐ ܒܛܠ، ܣܒܒ ܦܝܫܐ ܝܠܗ ܡܘܟܠܝܐ ܟܠܢܐܝܬ ܡܢ ܓܘ ܥܕܬܐ ܕܡܕܢܚܐ. ܓܘ ܚܕܐ ܥܕܬܐ ܐܚܪܬܐ ܝܠܗ، ܐܝܢ ܠܝܬ ܠܢ ܐܚܢܢ ܫܘܠܐ ܒܝܗ، ܐܝܢܐ ܟܣܠܢ، ܣܒܒ ܟܣܠܢ ܦܝܫܐ ܗܘܐ ܣܝܡܐ ܫܡܫܐ، ܟܣܠܢ ܦܝܫܐ ܗܘܐ ܣܝܡܐ ܩܫܐ. ܒܘܬ ܕܐܗܐ ܐܚܢܢ ܗܝ أمانة ܕܥܕܬܐ ܕܡܕܢܚܐ، ܗܝ ܗܝܡܢܬܐ ܕܥܕܬܐ ܕܡܕܢܚܐ ܦܝܫ ܠܗ ܫܩܠܬܐ ܡܢܗ. ܒܘܬ ܕܐܗܐ ܟܠ ܚܠܡܬ ܕܪܙܐ، ܥܡܕܐ، ܒܘܪܟܐ ܕܥܒܕ ܠܗܘܢ ܝܢܐ ܒܛܠ. ܐܚܢܢ ܗܝܟ ܥܕܢܐ ܟܣܠܢ ܠܐ ܫܪܟ ܐܚܪܢܐ ܓܘ ܗܝܟ ܚܕ ܚܠܡܬ، ܐܘܦ ܐܢ ܝܠܗ ܚܕ طرف ܡܢ ܕܐܗܐ ܓܒܐ، ܐܘܪܙܐ ܝܠܗ ܡܢ ܕܐܗܐ ܦܬܐ ܘܒܪܬܐ ܝܠܗ ܡܢ ܕܗܝ ܦܬܐ ܐܚܪܬܐ، ܗܝܟ ܥܕܢܐ. ܐܝܢܐ ܩܫܐ ܘܪܕܐ ܝܠܗ، ܩܫܐ ܝܘܣܦ ܝܠܗ، ܐܚܪܢܐ ܒܥܝ ܐܬܝ ܫܪܟܝ ܒܚܕܘܬܐ. ܐܝܢܐ ܩܫܐ ܬܐܘܡܐ ܗܝܟ ܥܕܢܐ ܐܢܝ ܚܠܡܬ̈ܐ ܐܚܪܢܐ ܟܠܗ ܒܛܠ ܝܢܐ. ܐܝܐ ܩܕ ܝܕܥܝܬܘܢ ܝܠܗ ܘܗܘܝܬܘܢ ܗܫܝܪ ܩܕ ܠܐ ܐܚܪܢܐ ܚܠܡܬ̈ܐ ܥܕܬܢܝ̈ܐ ܩܕ ܫܩܠܝܬܘܢ ܡܢܗ.